ܣܦܪܐ ܕܩܘܗܠܬ ܩܦܠܐܘܢ ܬܪܝܢܐ. ܐܡܝܪܝ ܐܢܐ ܒܠܒܝ: ܕܬܐ، ܓܪܒܢܘܟ ܒܚܕܘܬܐ، ܘܚܙܝ ܒܛܒܬܐ، ܘܗܐ ܐܘܦ ܗܘ ܒܛܝܠܘܬܐ. ܠܓܚܟܐ ܐܡܝܪܝ: ܫܝܕܢܐ ܝܠܗ، ܘܠܚܕܘܬܐ: ܐܗܐ ܡܘܕܝ ܒܥܒܕܐ ܝܠܗ؟ ܬܘܚܡܢܝ ܒܠܒܝ ܠܓܪܫܐ ܒܚܡܪܐ ܒܣܪܝ، ܘܠܒܝ ܒܛܪܝܐ ܒܥܩܠܕܪܘܬܐ، ܘܠܕܒܩܐ ܒܫܝܕܢܘܬܐ، ܗܠ ܕܚܙܢ ܐܝܢܝ ܝܠܗ ܨܦܝܝ ܩܐ ܒܢܝ̈ܢܫܐ ܕܥܒܕܝ ܬܚܘܬ ܫܡܝܐ ܒܡܢܝܢܐ ܕܝܘܡܢ̈ܐ ܕܚܝܝܗܝ. ܡܘܓܒܪܝ ܦܘܠܚܢܝ، ܒܢܐ ܠܝ ܩܐ ܓܢܝ ܒܬ̈ܐ، ܢܨܒ ܠܝ ܐܠܝ ܟܪ̈ܡܢܐ، ܬܘܪܨ ܠܝ ܩܐ ܓܢܝ ܓܢ̈ܐ ܘܦܪܕܝܣ̈ܐ، ܘܢܨܒ ܠܝ ܓܘܝܗܝ ܐܝܠܢܐ ܕܟܠ ܛܥܘܢܬܐ. ܬܘܪܨ ܠܝ ܩܐ ܓܢܝ ܝܡܬ̈ܐ ܕܡܝ̈ܐ، ܠܡܫܬܘܝܐ ܡܢܝܗܝ ܡܝܫܐ ܡܩܝܡܢܬܐ ܕܐܝܠܢ̈ܐ. ܩܢܐ ܠܝ ܪ̈ܓܘܬܐ ܘܚܕܡܝܬ̈ܐ، ܘܒܢܝ̈ ܒܝܬܐ ܗܘܐ ܠܗܘܢ ܐܠܝ، ܐܘܦ ܩܢܝܬܐ ܕܒܩܪ̈ܬܐ ܘܦܣܩ̈ܐ. ܪܒܐ ܗܘܐ ܠܗ ܠܝ ܒܘܫ ܡܢ ܟܠܝܗܝ ܕܗܘܐ ܠܗܘܢ ܩܡܝ ܓܘ ܐܘܪܫܠܡ. ܓܘܡܥ ܠܝ ܩܐ ܓܢܝ ܐܘܦ ܣܐܡܐ ܘܕܗܒܐ ܘܡܠܐ ܕܡܠܟ̈ܐ ܘܕܡܕܝܢܬ̈ܐ. ܥܒܕ ܠܝ ܩܐ ܓܢܝ ܙܡܪ̈ܐ ܘܙܡܪ̈ܝܬܐ، ܘܒܣܝܡܘܬܐ ܕܒܢܝ̈ܢܫܐ، ܒܟܬܐ ܘܒܟܬܬ̈ܐ. ܗܘܐ ܠܝ ܓܘܪܐ ܘܡܘܙܝܕ ܠܝ ܡܢ ܟܠ ܕܗܘܐ ܠܗ ܩܡܝ ܓܘ ܐܘܪܫܠܡ، ܐܘܦ ܥܩܠܕܪܘܬܝ ܟܠܐ ܠܗ ܠܟܣܠܝ. ܘܟܠ ܕܛܠܒ ܠܗܘܢ ܥܝܢܝ ܠܐ ܚܣܚ ܠܝ ܡܢܝܗܝ. ܠܐ ܡܘܟܠܐ ܠܝ ܠܒܝ ܡܢ ܟܠ ܚܕܘܬܐ، ܣܒܒ ܠܒܝ ܚܕܐ ܠܗ ܡܢ ܟܠܗ ܟܟܚܝ، ܘܐܗܐ ܗܘܐ ܠܗ ܣܗܡܝ ܡܢ ܟܠܗ ܟܟܚܝ. ܕܥܪܝ ܐܢܐ ܒܟܠܝܗܝ ܦܘܠܚܢ̈ܐ ܕܥܒܕ ܠܗܘܢ ܐܝܕܬܝ، ܘܒܟܟܚܐ ܕܟܟܚ ܠܗܘܢ ܠܥܒܕܐ. ܘܗܐ ܟܠܝܗܝ ܒܛܝܠܘܬܐ ܘܪܥܝܬܐ ܕܦܘܚܐ، ܘܠܝܬ ܦܝܕܐ ܬܚܘܬ ܫܡܫܐ. ܘܕܥܪܝ ܐܢܐ ܠܚܙܝܐ ܥܩܠܕܪܘܬܐ ܘܫܝܕܢܘܬܐ ܘܐܚܡܩܘܬܐ، ܣܒܒ ܡܘܕܝ ܝܠܗ ܐܢܫܐ ܕܐܬܐ ܡܒܬܪ ܡܠܟܐ؟ ܗܘ ܕܡܢ ܓܠܕܐ ܩܡ ܥܒܕܝ ܠܗ. ܘܚܙܐ ܠܝ ܐܢܐ ܕܐܝܬ ܙܘܕܢܝܘܬܐ ܠܥܩܠܕܪܘܬܐ ܒܘܫ ܡܢ ܐܚܡܩܘܬܐ، ܐܝܟ ܙܘܕܢܝܘܬܐ ܕܒܗܪܐ ܡܢ ܚܘܝܐ. ܥܩܠܕܪ ܥܝܢܗ ܒܪܫܗ ܝܢܐ، ܘܐܚܡܩ ܒܚܘܝܐ ܟܐ ܚܕܪ. ܘܝܕܥ ܠܝ ܐܘܦ ܐܢܐ ܕܚܕܐ ܬܦܩܬܐ ܟܐ ܬܦܩܐ ܠܟܠܝܗܝ. ܘܐܡܝܪܝ ܐܢܐ ܒܠܒܝ: ܐܝܟ ܬܦܩܬܐ ܕܐܚܡܩ ܐܘܦ ܐܢܐ ܒܬ ܬܦܩܐ ܒܝܝ. ܘܩܡܘܕܝ ܗܘܐ ܠܝ ܥܩܠܕܪ؟ ܐܢܐ ܒܣ ܙܘܕܐ، ܘܗܘܡܙܡ ܠܝ ܒܠܒܝ ܕܐܘܦ ܐܗܐ ܒܛܝܠܘܬܐ ܝܠܗ، ܣܒܒ ܕܠܝܬ ܕܟܪܐ ܠܥܩܠܕܪ ܥܡ ܐܚܡܩ ܠܥܠܡ. ܣܒܒ ܡܢܕܝ ܕܡܢ ܩܕܡ ܐܕܝܐ، ܝܘܡܢ̈ܐ ܕܒܐܬܝܐ ܝܢܐ، ܟܠ ܒܬ ܦܐܫ ܢܫܝܐ. ܘܕܐܟܝ ܡܐܬ ܥܩܠܕܪ ܥܡ ܐܚܡܩ؟ ܘܣܢܐ ܠܝ ܠܚܝ̈ܐ، ܣܒܒ ܕܚܪܒܐ ܝܠܗ ܥܠܝ ܦܘܠܚܢܐ ܕܦܝܫ ܠܗ ܥܒܝܕܐ ܬܚܘܬ ܫܡܫܐ، ܣܒܒ ܟܠܗ ܒܛܝܠܘܬܐ ܝܠܗ ܘܪܥܝܬܐ ܕܦܘܚܐ. ܘܣܢܐ ܠܝ ܐܢܐ ܟܠܗ ܟܟܚܐ ܕܟܟܚ ܠܝ ܬܚܘܬ ܫܡܫܐ، ܣܒܒ ܒܬ ܫܒܩܢܗ ܠܐܢܫܐ ܕܗܘܐ ܒܬܪܝ. ܘܡܢܝ ܟܐ ܝܕܥ ܕܥܩܠܕܪ ܒܬ ܗܘܐ ܝܢ ܐܚܡܩ؟ ܒܬ ܚܟܡ ܟܠܗ ܟܟܚܐ ܕܟܟܚ ܠܝ ܘܕܥܒܕ ܠܝ ܒܥܩܠܕܪܘܬܐ ܬܚܘܬ ܫܡܫܐ. ܐܘܦ ܐܗܐ ܒܛܝܠܘܬܐ ܝܠܗ. ܘܕܥܪܝ ܐܢܐ ܠܩܛܥܝܐ ܡܢ ܗܝܒܝ ܠܠܒܝ ܒܘܬ ܟܠܗ ܟܟܚܐ ܕܟܟܚ ܠܝ ܬܚܘܬ ܫܡܫܐ. ܣܒܒ ܕܐܝܬ ܐܢܫܐ ܕܟܟܚ ܒܥܩܠܕܪܘܬܐ ܘܒܝܕܥܬܐ ܘܒܡܙܝܕܬܐ، ܘܠܐܢܫܐ ܕܠܐ ܟܫܚ ܠܗ ܒܝܗ ܝܗܒܠ ܠܗ ܣܗܡܐ. ܐܘܦ ܐܗܐ ܒܛܝܠܘܬܐ ܝܠܗ ܘܒܝܫܬܐ ܓܘܪܬܐ. ܣܒܒ ܡܘܕܝ ܟܐ ܗܘܐ ܠܒܪܢܫܐ ܒܟܠܗ ܟܟܚܐ ܘܒܨܒܝܢܐ ܕܠܒܗ ܕܗܘ ܕܟܟܚ ܠܗ ܒܝܗ ܬܚܘܬ ܫܡܫܐ؟ ܣܒܒ ܟܠܗ ܝܘܡܢ̈ܗ ܕܪܕܐ ܝܢܐ ܘܚܫܐ ܒܘܠܓܢܗ. ܐܘܦ ܠܝܠܐ ܠܐ ܕܡܟ ܠܒܗ. ܐܘܦ ܐܗܐ ܒܛܝܠܘܬܐ ܝܠܗ. ܠܝܬ ܒܘܫ ܨܦܝܝ ܠܒܪܢܫܐ ܡܢ ܕܐܟܠ ܘܫܬܐ ܘܡܚܙܐ ܠܓܢܗ ܨܦܝܘܬܐ ܒܟܟܚܐ. ܐܘܦ ܐܗܐ ܚܙܐ ܠܝ ܐܢܐ ܕܡܢ ܐܝܕܐ ܕܐܠܗܐ ܝܠܗ. ܣܒܒ ܡܢܝ ܐܟܠ ܘܡܢܝ ܡܠܝܣ ܠܒܕܪ ܡܢܝ؟ ܣܒܒ ܕܠܐܢܫܐ ܕܝܠܗ ܛܒܐ ܩܡܗ ܟܐ ܝܗܒܠ ܥܩܠܕܪܘܬܐ ܘܝܕܥܬܐ ܘܚܕܘܬܐ. ܘܠܚܛܝܐ ܟܐ ܝܗܒܠ ܦܘܠܚܢܐ ܠܓܡܘܥܐ ܘܠܩܢܝܐ، ܠܝܗܒܠ ܗܘ ܕܝܠܗ ܛܒܐ ܩܡ ܐܠܗܐ. ܐܘܦ ܐܗܐ ܒܛܝܠܘܬܐ ܝܠܗ ܘܪܥܝܬܐ ܕܦܘܚܐ.